ਤੇ ਉਹਨੇ ਲਿਆ ਬਿਆਰ ਦੋ ਤਾਂ ਨਾ ਖੇਡੀ ਵੀ ਬਾਹ ਵਾਲੇ ਮਾਇਸ ਹੂੜ ਹਾਂ ਨੀ ਮਿਆ ਹੋ ਆਈ ਵਾਲਾ ਹਾਂ ໃຫ້ດາສົມມົນແມ່ນໄຊມົນມາ ကျွန်တော်ဝင်နေတဲ့ကအဲ့တော့ဒီနှခမ်းမွေးမိုးစင်ကိုကျွန်တော်လုံးဝမရောတော့ဒါလေးချိန်ပြပြီလားဒါပထမဆုံးပို့လာအဲဆိုပေးလဲကျွန်တော်လုံးဝမဟုတ်ဘူးအဲသူရှင်းအောင်ဘာလို့မှာလဲမဟုတ်လို့လည်းကျွန်တော်ကြည့်ရတယ်ကုကုလုံးလည်းလေးချိန်တာလုံးရတယ်တဲ့ဘာနှခမ်းမွေးတော့မိုးစင်မွေးတော့ကိုမရနိုင်ဘူးဆက်မလဲမညံ့နိုင်ဘူးတဲ့ ကျွန်တော်ညီကိုလည်းသူတို့ညီကိုနေရာလေးရောနော်ညီနေတယ်ညီနေတာသူတို့ပေါ်တာကြီးချက်ကလေးချက်ကြီးဘယ်တော့မှမသိဘူးတော့ရင်တော့မတုံးတဲ့ဒီကိုဘယ်မှမထင်ဘူးအဲ့တော့ကြောက်ခိုင်းတာနဲ့မင်းကိုတော့မကြောက်လို့ရှင်းလားအာ ကောင်းစားညီအကိုညှော်နေတယ်ဆိုတော့ဘယ်သူမှသိလို့မဖြစ်ဘူးအဲ့ဒါကောင်းစားညီကိုညှော်နေတယ်ဆိုတော့ဘယ်သူမှသိလို့မဖြစ်ဘူးတဲ့ဖုန်းတော့အတိအတိဘာလို့လဲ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 ဘာလို့လ